खोड़िया काढ़ी थोरो थोरो बाबू सेटा खाटा करलो तुई ओई बाबू करलानी এইটা জানি বাদু এইটা জানি বাদু পকাই গোটে টাঙ্গি তোকে এইটা রাজ্যর মর্দল শালা গব গব পট পট মারছু রাজার মার দল কৌছু এই ওই ইয়ে পা কাটিলি সাজুক রে কোটু কোটু কাটিবি তোর সবর বিলা বাবু তু বগড় ଅଛି কাটা করলু বগড় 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 হ্যাঁ হই হাদ থনে আমর বগড় ଅଛି না বাবু কেনে কেনে তেনে বাটর বগড় ଅଛି না বগড় ଅଛି আমর বাটর বগড় ଅଛି চৈতি পর্ব করছু চৈতি পর্ব হ্যাঁ চৈতি পর্ব করছি নুয়াখিয়া পর্ব করছি গির্জা পূজা আরে ঢেমসা নাচ করছি বাবু ঢেমসা নাচ করছু হই সবর বিলা বাবু তু যে চৈত্র মাসে চৈত্র মহিনা করলু রে হই ঝামু যাত্রা কোন বজাই করছু ও আমর বগড়রে বাবু নুয়াখিয়া পর্ব কলা বলে ঢুলু বজাউছি রে ঢুলো রাখিছু ঢুলু ଅଛି বাবু গুরকে মোটা এডে ভুলা গুরকে মোটা এডে পলা এডে বড় গুড়কে মোটা মোটা গাಂಡ್ರೆ করছি ঢুলো মোটা গান্ড্রে করছু পলা অভদ্র কହୁଛୁ মু অভদ্র কହୁছি একাটার গোটে সুট পকাই রে চন্দন মোটা গাಂಡ್ರಿ নাই মু অভদ্র কହୁছি না সে কହୁছি মু কହୁছি এনা বাউ ইয়াগর নাই তুই সবর বিলা হেলে তু মোটা গন্ড্রে করছিস রে মোটা গন্ডি নাই বাবু সে গন্ডি যে করছু বাবু সে কাঠ না নাই এটা বোর গন্ডি বুড়ো গান্ডি এ অভদ্র আগা কହୁଛୁ কেন কইলা রে
ଗୋଟେ ଟାଙ୍ଗି ପକାଇବି କେତେଟା ଶୋକ ଲାଗେ ଏଟା କାଢିବି ତୋର ବୁର ଗାଣ୍ଡି କହିଲୁ କଣ୍ଟା ପୁର ଗଣ୍ଡି ନାଇଁ କିଅ ଓ କଣ୍ଟାପୁର କିରେ ଓଇ ବୁଝିପାରୁନୁ ଆମର ସବୁର ପିଲାର କଥା ବୁଝିପାରୁନୁ ମତେ ବୁର ଗାଣ୍ଡି ପରେ ଅବଧରା ଆକା କହୁଛୁ ତମର ପିଲା ହେଇ ବୁର କାଠେ ଢୋଲ ହଉଛି ଖୋଳିବାକୁ ସୁବିଧା ହଉଛି ଦୌଡ଼ିବାକୁ ସାସିଆ କରୁଛୁ ବୋଲି ନା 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 ବୋର କାଠରେ କରୁଛୁ ମୁଇଁ ବୁର କାଠେ ଢୋଲ ହଉନି ଉଷାସିଆ କାଠ ସେ କାଠେ ଢୋଲ ହବନି ବାବୁ ତୋ ବଗରେ ଆଉ କିଛି କାଠ ନାହିଁ ଏଇ ଫେଳ ଦୁଆ ଗଣ୍ଡି କଣ ଫେଲ ଦୁଆ ଗଣ୍ଡି ନାଇଁ କିରେ ପାଳ ଧୁଆ ଯା ବୁର କାଠ ତାହା ତୋ ବଗରେ ଏତେ ସୁନ୍ଦର କାଠ ଅଛି ପିଆଶାଳ ହଳନ୍ଦ ମୁଣ୍ଡି ଶାଳୁଆ କେତେ ପ୍ରକାର କାଠ ଅଛି ତୁ ପାଳ ଧୁଆ କାଠ ଆଉ ବୁର କାଠ କରୁଛୁ କିରେ ଏଇଟା ଗୋଟେ କାଠ ହେଲେ ଶୁଭ କାଠରେ କରୁଛି ବାବୁ ଶୁଭ କାଠ କୋଉ କାଠ ଆମ ଗାଁରେ କରୁଛି ତମ ଗାଁରେ କରୁଛୁ ଅପତରା ଆକା କହିଲା ରେ ଏଡା ଆରେ ଏଡା ଅରେ କାଟିକିରି କୁକୁରକୁ ଦେଇଦେବି ମୁଁ ଅପତ୍ର କହୁଛି ବୁଝିପାରୁନୁ ଆମର ସବୁର ପିଲାର କଥା ତୁ ତ କହିଲୁ ଆମ ଗାଁରେ କରୁଛି ବୋଲି ଯୋଉ ଆମ୍ବ ନାଇକିରି ଯୋଉ ଚାପିକିରି ସୁଟିକିରି ଖାଉନୁ ଚାପିକିରି ଓ ଆମ୍ବ କିରେ ତ କାଣ୍ଡର କିଛି ପଇ ଯାଇଛି ବେଲେ ମତେ ଓ ତୋ ବଗଡ଼ କଥା ମୁଁ ଜାଣିଛି କିରେ ତୋ ବଗଡ଼ ମୁଁ କେବେ ଯାଇନି ତୁ ଆମର କଥା ବୁଝିବାର ଅଛି ନା ବେଲେ ତୋ ବଗଡ଼ ଗଲେ ତ ବୁଝିବି ରେ ତୁ ଦେଖେ ଆମ୍ବ ଗଣ୍ଡି କି ଆମ୍ବା ଗାଣ୍ଡି ହଉଛୁ ବେଲେ କେଉଁ ଜାଣିବୁ ଗାଈ ଚାପିକିରି ଖାଉଛୁ ହଁ ଆମ୍ବ ସିନା ଖାଇ ଦଉଛି ରେ ହଁ ଆମ୍ବ କାଠେ ଢୋଲ ହବ ସବୁ ପିଲା ବାବୁ ତୁ ଢୋଲଟା ଟିକେ ବଜା ଦି ହେଲେ ଆମର ଢୋଲ ବାଜିଲା ଭଳିଆ ତୋର ଢୋଲ ପକେଇବୁ ଦେଖିବା ଯଦି ତୋ ବଗୁଡୁ ହେରି ତୋ ବଗୁଡୁ ଯଦି ଯାଇଥିବ ତୋ ସହିତ ଢୋଲଟା ମିଶେଇବ କାଲି ଯାଇକିରି ମୌଲି ଦନା ସାର ଦନା ପକେଇକିରି ଆଇଲା ଯାଇଥିଲା ହଇ ବାବୁ ହେଲେ ଶୁଣାଇ ଚାଦନା ପକେଇଲା କିଛି ଆଉ କରନେ ନା ପକେଇନି ନାଇଁ ଫ୍ୟାଣ୍ଟରେ ମୁତି ଆଇଲା এইটা ଯୋଉଠି ଗଲେ ସିନ୍ତି ଆଜ୍ଞା ଇଏ ଯୋଉଠି ତୋ ବଗୁଡୁ ଗଲା ଖାଇଦେଲା ଖାଇ ପ୍ୟାଣ୍ଟରେ ମୁତି ଆଇଲା ତୁ ଏଟାକୁ ଢୋଲ କହୁଛୁ କି ହଁ ଢୋଲ ସେଟା କାଇଟା ପେଡି ଭିତରେ ପିଲା ରଖିକିରି କାନ ମୁଡିକିରି ଖନ୍ଦାଉଛି ସୁତି ଠୁସି ଠୁସି ନାଇଁ ରେ ସୁତି ରାଜାର ସୁତି ଚୁଟି ଜାଣିପାରିଲାନି ହାରମୋନିୟମ ଓ ସେଟା ରାଜାର ଆଇରମିନାମଟା ଆର୍ମିନାଟା କେତେ ହସା ହଉଛି ଆର୍ମିନାଟା ନାଇଁ ରେ ହାରମୋନିୟମ ରେ ନାଇଁ ଗୀତ ଗାଇବା ପେଡି ଗୀତ ଗାଉଛି ବାବୁ ହଁ ତୁ ଯଦି ଏଇ ପେଡି ସାଙ୍ଗେ ଗୋଟେ ମିଶେଇ ଗୀତ ବୋଲିବୁ ତତେ ଧନ ଦେବି ମୌଲି ଗାଉଛୁ ତୁ ସଡୁକିରେ ସରପଞ୍ଚ କେ ସରପଞ୍ଚ ଦ୍ରୌପଦା ନାଇଁ ମେଟ୍ ବାଉଁଶର ସରପଞ୍ଚ ହଁ ହଉ ହେଲେ ତୁ ତାକୁ ଚିହ୍ନିଛୁ ଚିହ୍ନିଛି ବାବୁ ତୁ ଭୋଟ ଦେଇଥିଲୁ ମେଣ୍ଢା ଚିହ୍ନ ଆରେ ସେ ଯଦି ସରପଞ୍ଚ ତତେ ଇନ୍ଦିରାବାସ ଦେଇଥିବ ନା ଘର କରିଦେଲା କରିଛି କହିବାକୁ ନାଇଁ ବାବୁ ହଁ ସବୁ ଖାରି ଖାତରେ ସବୁ ପ୍ଲାଷ୍ଟର କରୁଛି ହଁ ହଉ ଯାହା ତ କଲା ହେଲେ ସେଟାକୁ ଗୀତ ଗାଇବା ପେଡି ବୋଲୁଛୁ ଗୀତ ଗାଇବା ପେଡି ହଁ ସେଟା ତାରଜୁମ ହଁ ଓ ଟାନାର ପେ ତୁ ମିଶେଇକିରି ସଙ୍ଗୀତ କରୁଛୁ ଆମେ ସଙ୍ଗୀତ କରୁଛୁ ତୁ ଯଦି ଏଠି ମିଶିବୁ ଆହୁରି ଭଲ ହବ ଏଇ ସାଥେ ମିଶିଯା ଆମ ସାଥିରେ ସବୁ ସଙ୍ଗୀକିରି ମିଶେଇଲେ ଗୀତ ଗାନା ବୋଲାଇଲେ ତୁଇ ସଙ୍ଗୀତ କରୁଛୁ ନା ଧନ ଦେବି ହେରି ତୁ ଯଦି ସୁନ୍ଦରରେ ଗୀତ ବୋଲିବୁ ତତେ ମୁଁ ଧନ ଦେବି ମୌଲି ଖାଉଛୁ ହେଲେ ମୌଲି ଦବୁ ତୁଇ ହଁ ହେଲେ କାଇ ଗୀତ ବୋଲିବି କହ ତମର ବାଟର ନା ଆମର ବାଟର ନାଇଁ ତୋ ବାଟରେ ତୋ ଭାଷାରେ ବୋଲି ବାଟର ଗଡେ ତୋ ଭାଷାରେ ବୋଲେ ଓ ଆମର ବାଟର ଗୀତ ଭାଙ୍ଗିଛି ବାବୁ କଳି ଯୁଗର ଗୀତ ବାଟ କାଳେ ତୋ ଭାଷା କହୁନୁ କଳି ଯୁଗ ରାଧା କୃଷ୍ଣ ନାଇଁ କଣ ରାଧା କୃଷ୍ଣ କୃଷ୍ଣ ହଁ ହଉଛି
द्वापर जुगरे गोटे राधा को गोटे कृष्ण थिला हाँ कली जुगरे कोटि कोटि राधा को कोटि कोटि कृष्ण ସେତିକି भांगी बाबू ଭାଙ୍ଗିଛୁ दंड दबु ना ହଁ ଯଦି ମୋର ମନ ପାଇଲା ହେଇ ତତେ ନିଶ୍ଚୟ ଧନ ଦେବି ରେ दबु ହଁ तू ही दबा लोग भिकार के भिकार करना दो अरे नुआ कथा दिए कहिबी बोलिलो ए मन पड़ी गला আজি ए कली जुगर कृष्णकर ए कली जुगर राधा कृष्णकर पद पद के देवी बुझाइल बड़ रहस्य कथा बड़ रहस्य कथा मन दे शुणु था मोर लताल बड़ रहस्य कथा मन दे शुणु था मोर लताल बड़ रहस्य कथा बड़ रहस्य कथा ए जुगरे थिला गोटिए राधाल ए जुगरे कोटि कोटि थिला गोटिए राधाल ए जुगरे कोटि कोटि ओडिसी गहना असुंदर भावी ओडिसी गहना सुंदर भावी एबे भी पाल गले पलटिल बात कासन चूड़ी बात कासन चूड़ी मारी आखिर चषमा जुड़िल पादे कासन चूड़ी अरे से जुगर थिला ए जमुना गाधुआ ए लगाई कस्तूरी चुआ चंदन ही बाबू हेले द्वापर जुगरे राधा जमुना जल रे गाधेला बेलू कस्तूरी चुआ चंदन लगाउथिले बाबू एबे अरे ए जुगर राधिके नदी बंध जाई ए कली जुगे राधिके नदी बंध जाई एबे लगांती शैम्पू साबुन आगे थिला महत आगे थिला महत एबे धरिलाणी ताकू बात जे आगे थिला महत एबे धरिलाणी ताकू बात जे आगे थिला महत एबे धरिलाणी ताकू बात जे आगे थिला महत अरे सजुगर थिला एनी कुंज कानन ए राधा कृष्णकर केली बाबू द्वापर जुगरे राधा कृष्ण निकुंज कानन रे खेली करुथिले बाबू अरे ए जुगर राधा कृष्ण खेलु छंती जाई कोठी सत भालिया दुटारे दोलिल आदि एती की हो आदि एती की हो बाकी गाली पैट के फाउल आदि एती की हो
ଶଳା ଘୁମାଇକି ରହିଥିଲା কি হেবি ভাই আদি মন্ত্রী প্রধান মানে हे महाराज धीराजेश्वर মাচার छामुरे खेली को जगन हाथ हेले এটা বারিয়াটা না বালুটা বারিয়াটা রে দান্তা বারিয়াটা হো কি রে কেন কাজ করন এই ঝুম্পা সেটা বারিয়াটা না বালুটা কুকুর লগাইবা ড্রো পান্ডা ড্রো ড্রো শিও বাটিগো না তুই সেটর মুই দেখি করি আসে খাই দেশর বারিয়া হো मते डर लगुची ए রই থা সলা রান্ডি মাগিয়া সলা রান্ডি ডৌরিয়া ডাকবা কা দৌড় দৌড় मते डर लगुची হ্যাঁ অন্টার লগাইছি বলে খরা বাজিলে ফুটি যাব বাবু হই द द द মনুষ্টা এটা মনুষ্টা রে মনুষ্টা কি লাগালো মনুষ বাটি করলা কায়দেশ্বর মনুষ্য রে কেড়ে কেড়ে আখি কেড়ে কেড়ে কাନ କେତେ ବାଳ ଅଛି ରେ ଝୁମ୍ପା তুই কি আর পরদেশী মূর্খ পিলা ମୋ ଦେଶକୁ ଆସି କରି ମତେ କହୁଛୁ ପରଦେଶୀ এলে তোর না কাইটা বাবু তোর না কৌনু আরে স্বর্গ মর্ত পাতাল এই ত্রিপুরা বিজয়ী হিরণ্য নামে রাজা বড় আন্টুয়াটা রে হ্যাঁ বেলে তোর না কইলু হিরণ্য হরিণ ও তো আমার বগড়ে তো ঘাস খাওছি হরিণ এ হরিণ থা হরিণ এ রই থা ইয়া গোটে গোটে সুট পকাইবি মূর্খ একাথরে ପିଲା ମତେ ମୁଁ ହରିଣ ପରି ଦେଖାଯାଉଛି କିରେ তুই কইলু হরিণ বলি চুপা হরিণ বলি কইলা তোর ভাই ভাই কি আছে পরা কইলু ମୋର ଭାଇ ଥିଲା তোর ভাইটা না খাইটা কইলু বাবু হিরଣାକ୍ଷ ମହାବୀର ও তোর না হিরণ্য তোর ভাইটা না হিরণাক্য হিরଣାକ୍ଷ হিরণ হিরণাক্য ও বললা বাবা জানা বললা তোর ভাই কি জগজিয়া পাট করি বাড়িয়াটা বাতালপুরে যে ঠাল ঠালি করে মারছিলা কিরে আরে সে পাপিষ্ঠ নারায়ণ মারন যজ্ঞ ପର ହରୂପକୁ ଧାରଣ କରି କପଟ ଯୁଦ୍ଧରେ ওই ମୋର ଭାଇ ବିନାଶ କରିଅଛି ହେଲେ তোর ভাইটাকে মারলা ନିଶ୍ଚୟ তোর ভাই দুর্বলিয়াটা বাবু କଣ ହେଲା তোর ভাই দুর্বলিয়াটা ଆରେ ମୋ ଭାଇ ଦୁର୍ବଳିଆ ନୁହଁ ରେ ହରି କପଟ କରି ମାରିଛନ୍ତି আরে সেদিনকে দুর্বলিয়া নাই কিরে ହୋ ମୋ ମାତା କ୍ଷୀର ଦେଇ ନଥିଲେ ସେଦିନ ফির খাইলানি বলে দুর্বলিয়া নাই ଠିକ ଦେବତା ମାନେ କପଟ କରିଥିଲେ হ্যাঁ ଗୋଟିଏ ଦିନ ପାଇଁ କ୍ଷୀର ଦେବାକୁ মানা ସତ୍ୟ করলে କରିଥିଲେ মানা করলে ହଁ তু আজ যেমতি হলে মতো ক্ষীর দেবু নাকা বইলে ନିଶ୍ଚୟ সেইଥିପାଇଁ ନିର୍ବୁଳ ହେଲା ତୋର ଭାଇ ତୁମେ ଠିକ କହିଛ ଏକାଥରେ ବାଡ଼ି ତାଡ଼ି ତାଡ଼ିକିରି ମାରିଲା ତୁ ବୋଲେ ତୁ ଏ ଖଣ୍ଡଗୁଟା ଯାକ ରୋଜା ଆରେ ତ୍ରିଭୁବନ ବିଜୟୀ ହିରଣ୍ୟ ନାମେ ରାଜା ବୋଲେ ତିନି ପୁର ଯାକ ରୋଜା ନିଶ୍ଚୟ ତୁ ମୋ ଶ୍ୱଶୁରଠୁ ବଡ଼ ତୋ ଶ୍ୱଶୁର କିଏ ରେ তুই মোর শ্বশুরবু নাই জানু বাবু আরে ঝুমা সর্দার জঙ্গল কে রাজা তার ঝিওকে মুই বিবাহ করছি এটা ঝুম্পা ଓହୋ ତୁ ତୁମାର ଜୈବ କିରେ ঝুমা সর্দার জয় ভুয় ଆରେ ତୋର ଶ୍ୱଶୁର ମହାବଳିଷ୍ଠ ରାକ୍ଷସ ବୋଲି ମୋର ପଶ୍ଚିମ ଦ୍ୱାରରେ ଦ୍ୱାରପାଳ କରିଅଛି দ্বারপাল করছু আরে আরে ଆରେ ଦ୍ୱାର ଜଗି ଅଛି ହେଲେ ତୁ ମୋ ଶ୍ୱଶୁରଠୁ ବଡ଼ ଅନେକ ଗୁଣରେ ବଡ଼ ଏ ଝୁମ୍ପା କିରେ ନା ହୋଇ ପିଲାବେଳେ ଇଏ ଆସୁଥାଇ ଖାଇ କରୁଥିଲା ଆରେ ମୋର ଭୁଲ ଧ୍ୟାନରେ ଏ ପାଣି ପକଉଥିଲା ଓ ଯୋଉ ପିଲାବେଳେ ହଁ
ଏବେ ତ ମୋ ଗଛରେ ପାଣି ପକଉଛି ମୁଁ ଜଙ୍ଗଲ ସୁରକ୍ଷା କରୁଛି ବାବୁ ଜଙ୍ଗଲରେ ଗଛ ଲଗାଇଛି ଓହୋ ଜଙ୍ଗଲରେ ପାଣି ଦଉଛି ରେ ଓଇ ଗଛ ଲଗାଇଛି ସେ ଗଛରେ ପାଣି ଦଉଛି ବାବୁ ହେଲେ ତୁ ମୋ ଶ୍ୱଶୁରଠୁ ବଡ଼ କିରି ଆରେ ଅନେକ ଗୁଣରେ ବଡ ତୁ ବଡ଼ ହେଲେ ତୁ ମୋର ବଡ଼ ବା ଶ୍ୱଶୁର ମୁଁ ଦାଣ୍ଡ ବାଟ କରୁଛି ବାବୁ କଣ ହେବି ଦାଣ୍ଡ ବାଟ କରିଲି ମୂର୍ଖ ପିଲା ତୁ ହେଲେ ଜାତିରେ ସବର ମୁଁ ରାକ୍ଷସ କୁଳର ମୌଡ଼ମଣି ମୁଁ ତୋର କିପରି ଅଳ୍ପ ଶ୍ୱଶୁର ହେବି ରେ ତୁ କେମିତି ବଡ଼ ବା ଶ୍ୱଶୁର ହେଲୁ ହଁ ହେଲେ ତୁ କହିଲୁ ତାଙ୍କର ରଜା ମୋର ଶ୍ୱଶୁର ବୁଢ଼ା ଜଙ୍ଗଲର ରଜା ତୁଇ ରଜା ସେଇ ରଜା ହେଲେ ଶ୍ୱଶୁରଠୁ ବଡ଼ ହେଲେ କି ସବୁ ଓହୋ ରଜକୁ ରଜ ସମାନ କଲୁ ରେ ଆଉ କେମିତି ସମ୍ମାନ କରଲି ବାବୁ ଯଦି ମୁଁ ସାନ ହୋଇଥାନ୍ତି ସାନ ହେଲେ ଦାଦା ଶ୍ୱଶୁର ହେଇଥାନ୍ତୁ ଆଉ ଯଦି ସମାନ ହେଇଥାନ୍ତି ସମାନ ହେଲେ ସମାନ ଶ୍ୱଶୁର ବୋଲି ତୋକେ ଦାଣ୍ଡ ବାଟ କରୁଛି ବାବୁ ଓହୋ ଦାଣ୍ଡ ବାଟ କରଲି ତୁ ଭଲ କଲି ରେ ତୁ ମୋର ଗୋଟେ କାର୍ଯ୍ୟ କରିପାରିବୁ ଏଇଟା କହିଲୁ କାର୍ଯ୍ୟ ବାବୁ କେଡ଼େ କାଟା ବୋଇଲ ରେ ତୁଇ କଣ ହେଲା ରେ ଆରେ ତୁ ରଜାଗର ପିଲା ମୁଇଁ ସବର ଜାତିର ପିଲା ବୋଲି ତୋର କାର୍ଯ୍ୟ କରିବି କି ତୁଇ ମଲେ ତୋର ପୁଅ କାର୍ଯ୍ୟ କରିବ ନା ସବର ପିଲା କାର୍ଯ୍ୟ କରିବ କି ସବର ଆରେ ମୁଁ ମଲେ ମୋର 5ଟା ପୁଅ ଅଛନ୍ତି ମୋର କାମ କରିବାକୁ କାର୍ଯ୍ୟ ବୋଲନ୍ତେ ଗୋଟେ କାମରେ ଓ ସେଟା କହୁନୁ ବାପା କାର୍ଯ୍ୟ କରିବା କଥା ବୋଲଛୁ ହେଲେ କାଇ କାମ କରିବି କହ ମୋର ପୁତ୍ରକୁ ବିନାଶ କରିପାରିବୁ ତୋର ପିଲାକୁ ମୋର ପିଲାକୁ କି ତୋ ପିଲାକୁ ତୁ ତିଆରି କରି ରଖୁନୁ ଆରେ ସେ ପାପିଷ୍ଠ ନାରାୟଣର ନାମ କୁଳାଙ୍କର ଭଜନ କରୁଅଛି ବୋଇଲେ ତୋର କଥା ଘେନୁନି ମୋ କଥାକୁ ମାନୁନାହିଁ ତୋର କଥା ନ ଘେନିଲେ ବିବାହ କରିକିରି ଭିନ୍ନ କରିଦଉନୁ ବିବାହ କରି ଭିନ୍ନ କରିଦେଇ ବିବାହ କରିଦେବୁ ଭିନ୍ନ କରିଦେବୁ ଗାଣ୍ଡି ଫୁଟିବ କଥା ଶୁଣିବ ଆଉ ମୂର୍ଖ ପିଲା ମୁଁ ତାକୁ ମାରିବାକୁ କହୁଛି ତୁ ଭିନ୍ନ କରିବା କଥା କେଉଁ କହୁଛୁ ହେଲେ ମୁଇଁ କାଇ କରିବି ବାବୁ ତୁ ବିନାଶ କରିବୁ କି ନାହିଁ ତୋର ପିଲାକୁ ନେବି ତାହେଲେ ତୋତେ ବିନାଶ କରିବି ତୁ ମତେ ମାରିବୁ ଏ ବାବୁ କଣ ହେଲା ତଣ୍ଟି ଧରବୁନୁ କରିପାରିବୁ କରିବି ଦେ ପିଲାକୁ ଦେ ତୋର ପିଲାକୁ ଦେ କ୍ଷୀର କୁଳାଙ୍ଗର ତନୟ ଦେଖୁଛି ରାକ୍ଷସ ମାନଙ୍କୁ ବଧ ନାହିଁ ତତେ ବିନାଶ କରିବି ଶଙ୍କର ଭଗବାନ जल्दी अरे तेलुगु तो कंडरा और कितनी मदद था ये पापिष्ट को अरण्य नहीं कर रे बंधना दे पिलाକୁ दे बाबू
शंकर भूषण गीता रागताळादि सहितं गिप्ते रंगत्रविना तम्मूल सुगंध पुष्पादि सहितं गिप्ते रंगन्तविना विनाश धन विना तोर दांगड़ी की दौचु मोर दांगड़ी तो तोर दांगड़ी सुंदरी आछि की अच्छे कौन हैला शुभ काम रो शुभ करला प्रति अच्छा घर को गोड़े घर मंगल रे अमंगल बाधा काहे की सुंदरी अमंगल कोला ताकू घर को गोड़े कबाट भरे अंतस्पुर को जाओ छे शुभ काम रो जाओ हेरा राजा
प्राणेश्वरी ए पापिष्ट थिले आमर कौनसी काल को सुख नहीं रानी ଏପରି କୁହନି ନାଥ रे प्राणेश्वरी रे चिंता करी तू खाना करे छोड़ा जाओगा तू अंदर सुरे बगड़ बाटर नेबी कोली देवी कंदमूल देवी आहरी अगरबाल थिबार देवी अगरबाल किसे रे मक्का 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 उड़िकिरी खाइबो आर देवी सागर कंदा खोदिर केदा सुन देवी ए हां साकर कंदा खजरी कंदा आ सेटा कोइली बोले राम बेल सीता बेल ए राम फल सीता फल और नाम साडू भिला तू छाड़ले मुई छाड़ीनी ए आको गेल करी जंगल में कि राजा करिबारे धनवाली रे सोना थाली रे तोते गेल करी नेबी बना वाली रे सोना थाली रे तोते गेल करी नेबी बना कृष्ण बोग मोरा जगर पुआ हरि नाम घोषु घोषु बन को गौरी देला घोड़ी दे करी गसर बंधाई लाया कैसे न